ການມານັບບໍ່ຖ້ວນ. ດັ່ງນັ້ນເວລານີ້ ມັນເປັນເວລາທີ່ຄົນລາວຈະຕ້ອງເດີນຂ້າງໜ້າ. ລອງມາກຂອງພວກເຮົານັ້ນ 50 ປີ 50 ans déjà, on a fait une longue marche, une longue marche. ເຮົາເດີນທາງທີ່ຍືດຍາວ, ເດີນທາງທີ່ລຳບາກ, ຖືກດູຖູກຢຽດຫຍາມ, ຖືກດ່າຖືກວ່າ, ຖືກກົດຂີ່ຂົ່ມເຫງ, ທັງລາວໃນ ແລະ ລາວນອກ. ຢູ່ຊິ ກໍເຫັນໜ້າປົກຊິ ເອົາ ເຫັນໜ້າປົກແລ້ວບໍ່ລະ? ສອງອ້າຍນ້ອງອອກມາໂພລແລ້ວ. ລຸງຈະບອກຕອນເພິ່ນມາເມືອງໄທຫັ້ນນະ, ສອງອ້າຍນ້ອງນີ້ຖືກສົ່ງຂຶ້ນຍົນ ແລະ ໄປຝຣັ່ງເສດເລີຍເດ້. ທາງວັງເພິ່ນຮັບໄປເດ້, ຮັບສົ່ງໃຫ້ເດ້. ຖາມວ່າຈະຢູ່ປະເທດໄທບໍ່? ເພິ່ນກໍວ່າຂໍໄປຮຽນກ່ອນ, ຂໍໄປຮຽນຕ່າງປະເທດກ່ອນ. ເຫັນບໍ່? ເວົ້າໃຫ້ເຂົ້າໃຈສ່ຳນັ້ນແຫຼະເນາະ ວ່າຄວາມພົວພັນນີ້ມີບໍ່? ໂອ້ຍ 1000 ເປີເຊັນ, 1000 ເປີເຊັນເດີ, 1000 ເປີເຊັນ. ພວກເຈົ້າຢ່າເວົ້າ. ລຸງກໍບອກເດ້, ເພັດຕົກຢູ່ໃສກໍຍັງເປັນເພັດ. ອ້າວ ເຈົ້າໄປແກງເພັດລົງຂີ້ຕົມເບິ່ງ. ຜູ້ບໍ່ເຫັນກໍຊິຢຽບໄປ ຄັນຜູ້ບໍ່ເຫັນເພັດ. ແຕ່ວ່າມື້ໜຶ່ງ ມີຄົນຄິດແນວໃດບຸ ໄປຈັບເອົາເພັດຂຶ້ນມາລ້າງສວຍຜັດດີໆ ກາຍເປັນເພັດຄືເກົ່າ. ຄຳກໍຄືຄຳ, ຖິ້ມລົງຕົມກໍຍັງເປັນຄຳ. ຄັນຂີ້ກະລຸຍຫັ້ນນະ, ທອງຂີ້ລຸຍນະ, ຖິ້ມລົງຕົມ ເອົາຂຶ້ນມາເກັບຜັດກໍແຮງເຂົ້າໝ້ຽງ. ຄັນທອງລຸຍ, ຄັນເພັດປອມຖິ້ມລົງຕົມ ເອົາມາຜັດກໍຍັງເພັດປອມຢູ່. ແຕ່ຄັນຂອງແທ້ແລ້ວ ເວົ້າຈັ່ງໃດກໍຂອງແທ້, ເອົາໄປບ່ອນໃດເຂົາກໍວ່າແມ່ນ. ຖາມວ່າເຈົ້າສິລິວົງເປັນລູກຂອງອົງມົງກຸດລາຊະກຸມານໄໝ? ໃຊ່. ເຈົ້າທະຍາເປັນລູກຂອງອົງມົງກຸດລາຊະກຸມານໄໝ? ໃຊ່. ນີ້ ຕ່າງປະເທດກໍປະຕິເສດບໍ່ໄດ້. ດັ່ງນັ້ນພີ່ນ້ອງ ໃນຕອນນີ້ ບົດບາດທີ່ຄົນຖາມມານັ້ນ ຖາມວ່າເພິ່ນເປັນຫຍັງຈຶ່ງອອກມາຊ້າ? ຂ້າພະເຈົ້າກໍບອກແລ້ວວ່າເວລາ ສົງຄາມໃນຢູເຄຣນກໍບໍ່ທັນເກີດ. ຄັນຊັ້ນເດຊັ້ນ ຕັ້ງແຕ່ກ່ອນເຊເລັນສະກີໄປຢູ່ໃສ? ຄືບໍ່ມາເປັນພະເອກຕອນນີ້? ກໍຕອນແຕ່ກີ້ເປັນນັກຕະຫຼົກຢູ່ແຕ່ກີ້. ລຸງຢາກໃຫ້ຄົນລາວເປັນປະຊາທິປະໄຕໃຊ່ໄໝຄັບ? ໃຊ່ລະຊິ ເນາະ. ຄົນໄທຕ້ອງເຂົ້າໃຈວ່າໃຊ່ລະຊິຄັບ. ຊາດໃດຄົນໃດກໍຕາມ ມະນຸດໃນໂລກນີ້ຢາກໄດ້ປະຊາທິປະໄຕກັນທັງນັ້ນແຫຼະ. ທີ່ໜີຂ້າມນ້ຳຂ້າມທະເລໄປຢູ່ຕ່າງປະເທດນີ້ ກໍຢາກໄດ້ປະຊາທິປະໄຕ, ຢາກຢູ່ໃນລະບອບປະຊາທິປະໄຕ, ຢາກມີຄວາມປອດໄພທັງສ່ວນຕົວ ແລະ ຊັບສິນ, ຢາກມີສິດທິເສລີພາບໃນການດຳລົງຊີວິດ, ຢາກໄດ້ໃຫ້ການເຄົາລົບນັບຖື, ບໍ່ຢາກຖືກກົດຂີ່ຂົ່ມເຫງ. ມະນຸດທຸກຄົນກໍເປັນຢ່າງນັ້ນ. ຈະເປັນຄົນໄທ, ຄົນລາວ ຫຼື ໃຜກໍແລ້ວແຕ່ໃນໂລກນີ້, ມະນຸດທຸກຄົນ ໜີມາຢູ່ອາເມລິກາ 20-30 ລ້ານຄົນ ບໍ່ຖືກກົດໝາຍນັ້ນ ກໍຢາກໄປຢູ່ປະເທດເສລີ, ຢາກໄປຢູ່ປະເທດທີ່ມັນຈະເລີນນັ້ນແຫຼະ. ໃຫ້ລາຊະວົງດ່າທອງລຸນ ສອນໄຊ ແກ້ວແດງແດ່ເດີລຸງ ວ່າຊັ້ນ. ເພິ່ນບໍ່ດ່າດອກ, ເພິ່ນເວົ້າຊ້າໆເດີ. ເພິ່ນເວົ້າຊ້າໆ ເພິ່ນບໍ່ດ່າ. ໃຊ້ອຳນາດຜະເດັດການ ເພິ່ນບໍ່ມັກ ເພິ່ນກໍເວົ້າຈັ່ງຊັ້ນ. ຄົນລາວໄດ້ຖືກກົດຂີ່ຂົ່ມເຫງ ເພິ່ນກໍເວົ້າຈັ່ງຊັ້ນ, ເພິ່ນບໍ່ດ່າ ແຕ່ເພິ່ນເວົ້າເນາະ. ວັນນີ້ຝ່າຍຄ້ານໃນເຢຍລະມັນນະລຸງ, ທ່ານປະທານຈະໃຫ້ອະພິປາຍຕໍ່ໄໝລຸງ? ເຂົາຈະອະພິປາຍຫຼືບໍ່ອະພິປາຍ? ເຢຍລະມັນເຂົາກໍໄປແລ້ວ. ຝ່າຍຄ້ານກັບຝ່າຍນັ້ນເຂົາກໍເຮັດວຽກກັນ ກໍຂອງທຳມະດາເນາະ. ປະເທດເຢຍລະມັນເປັນປະເທດທີ່ຈະເລີນແລ້ວ. ເຈົ້າຊິໄປໃຫ້ຣັດເຊຍມາກົດຂີ່ຂົ່ມເຫງບໍ? ເຈົ້າຊິໃຫ້ຣັດເຊຍເຮັດສົງຄາມກັບເຢຍລະມັນບໍ? ເຂົາກໍປົກປ້ອງປະເທດເຢຍລະມັນ. ຝ່າຍຄ້ານບາງເທື່ອກໍເຮັດວຽກໄປກິນເງິນຝ່າຍຣັດເຊຍມາໜູນເພື່ອຊິລົ້ມລັດຖະບານກໍມີ. ກໍແບບດຽວຄືປະເທດໄທທຸກວັນນີ້ນີ້ແຫຼະ ກໍມີຜູ້ຊິລົ້ມລັດຖະບານກໍມີ. ຄືກັນ ໃນປະເທດໄທຜູ້ຊິລົ້ມລັດຖະບານກໍມີ, ຜູ້ສະໜັບສະໜູນລັດຖະບານກໍມີ, ຜູ້ສະໜັບສະໜູນຈີນ, ຜູ້ສະໜັບສະໜູນຜະເດັດການກໍມີ. ໃນທີວີກໍເວົ້າກັນຢູ່ປັ້ງໆ, ໃນສະໜາມກໍເວົ້າກັນຢູ່ປັ້ງໆ, ເຫັນຢູ່ແລ້ວ. ເຫັນກັນໝົດໃນໂລກນີ້, ຜູ້ໃດເປັນຜູ້ໃດກໍເຫັນກັນໝົດ. ດັ່ງນັ້ນແຫຼະພີ່ນ້ອງ, ໃຫ້ພີ່ນ້ອງສຶກສາດີໆ, ສຶກສາ ຢ່າໄປໂອນເອນກັບວ່າຄົນປະທ້ວງຊິລົ້ມລັດຖະບານແລ້ວດີເນາະ. ລັດຖະບານທີ່ເຂົາມາເປັນລັດຖະບານທີ່ເຂົາໄດ້ຄະແນນຖ້ວມທົ້ນນັ້ນນະ, ລະຄືລັດຖະບານເຢຍລະມັນນັ້ນນະ, ເຂົາກໍໄປຕາມສຽງຂອງປະຊາຊົນຕົວະ, ໄປຕາມລັດຖະທຳມະນູນຂອງເຂົາຫັ້ນຕົວະ. ຜູ້ນີ້ລົງ ຜູ້ໃໝ່ຂຶ້ນມາກໍຄືເກົ່າ, ເພາະວ່າເຂົາທຸ່ມເງິນໄປແລ້ວ, ເຂົາປົກປ້ອງປະເທດເຢຍລະມັນ. ທຸກລັດຖະບານມາ ຖ້າບໍ່ປົກປ້ອງປະຊາຊົນ ເຂົາກໍເອົາລົງ. ເຫັນບໍ່ລະ? ສະບາຍດີພິນິດ. ແລ້ວຢາກໃຫ້ໄດ້ແບບໄທ ແບບໄຫນຄັບ? ແບບນາຍົກເປັນໃຫຍ່, ແບບສະຫະລັດ ຫຼື ແບບພະມະຫາກະສັດເປັນປະມຸກ ແມ່ນອັງກິດ ໄທ? ຄົນລາວຂຶ້ນຢູ່ກັບຄົນລາວຕ້ອງການ. ລາຊະວົງເພິ່ນອອກມາເຄື່ອນໄຫວເອົາປະຊາທິປະໄຕໃຫ້ແລ້ວ. ຢາກໃຫ້ເພິ່ນເປັນລາຊະວົງຄືເກົ່າ, ເປັນແຊມໂບນຄືເກົ່າ ກໍເປັນຄືເກົ່າ, ກໍເປັນນາຍົກນັ້ນແຫຼະປົກຄອງ. ໃນສະໄໝກ່ອນກໍແມ່ນນາຍົກປົກຄອງ, ບໍ່ໄດ້ແມ່ນລາຊະວົງໃດ. ລາຊະວົງນັ້ນເປັນຫຼັກບ້ານຫຼັກເມືອງຊື່ໆໃດແຕ່ກ່ອນ. ເຈົ້າຊີວິດກໍເປັນຫຼັກບ້ານຫຼັກເມືອງ ເໝືອນດັ່ງອັງກິດນັ້ນແຫຼະ. ຫຼັກບ້ານຫຼັກເມືອງແບບນັ້ນ. ຂະເໝນນີ້ກໍມີຫຼັກບ້ານຫຼັກເມືອງ, ເຈົ້າຊີວິດກໍມີ, ແຕ່ຮຸນເຊນເປັນໃຫຍ່, ເປັນຜະເດັດການ. ເຮົາບໍ່ຢາກໃຫ້ເປັນແບບຮຸນເຊນ, ເຮົາຢາກໃຫ້ເປັນແບບປະຊາທິປະໄຕ, ເລືອກກັນທຸກ 4 ປີ. ນີ້ ປ່ຽນ 4 ປີລະປ່ຽນ ຄືການາດານີ້. ຂໍໃຫ້ລາວກັບມາມີຢູ່ມີກິນ ມີເສລີພາບໃນກ່ອນ 1975 ແມ່ນ ກູຫວ່າງແບບນັ້ນ. ເຫັນບໍ່? ອັນນີ້ກໍຄົນມົ້ງຄືກັນ ກູຫວ່າງນີ້ ແຕ່ມີຄວາມຮູ້ ມີຄວາມເຂົ້າໃຈການເມືອງດີ ອັນນີ້ນະ. ແມ່ນບໍ່? ມີບາງຄົນບໍ່ຈັກທີ່ຈັກແດນ, ແຕ່ກູຫວ່າງນີ້ຈັກຄວາມເດ້ນີ້ນະ, ຈັກຄວາມເດ້. ດີໃຈເດີກູຫວ່າງເດີ, ເຈົ້າເຂົ້າໃຈເດ້ນີ້ນະ. ແນວໃດຄົນລາວຊິຢູ່ດີກິນດີ? ເຮົາກໍຕ້ອງເລືອກເດ້. 50 ປີທີ່ໃຫ້ຄອມມິວນິດຄອງເມືອງມັນເປັນແບບນີ້, ຂາຍບ້ານຂາຍເມືອງກິນ. ຕັ້ງແຕ່ກ່ອນເວົ້າວ່າລາຊະວົງລາວຂາຍບ້ານຂາຍເມືອງກິນ. ເພິ່ນຂາຍຫຍັງ? ເພິ່ນໄດ້ລົດຈັກຄັນ? ເພິ່ນໄດ້ບ້ານຈັກຫຼັງ? ຄວາມຈິງບໍ່ ມັນບໍ່ເຫັນກັບຕາບໍ່? ຄັນວ່າໄປຕັກບາດກໍນັ່ງຕໍ່ໝອບ, ນັ່ງຄຸເຂົ່າຕໍ່ໜ້າຄູບາ. ຊິບວດມື້ນີ້ ບວດມື້ວານ ກໍນັ່ງຄຸເຂົ່າຕໍ່ໜ້າຄູບາ. ແລ້ວມາລົ້ມລ້າງຖິ້ມເບິດ. ແລະຄົນລາວຢູ່ເຢັນເປັນສຸກບໍ່? ບໍ່. ຄູ່ມື້ນີ້ຄົນລາວຖືກລຸກລານເບິດ, ປະເທດຈິບຫາຍວາຍວອດເບິດ. ມີແຕ່ໂຈນກັບໂຈນ ສໍ້ລາດບັງຫຼວງກິນ. ເຫັນບໍ່ລະ? ດັ່ງນັ້ນ ຂ້າພະເຈົ້າຂໍແຕ່ງຕັ້ງກູຫວ່າງ ຫວ່າງນີ້ນະ ເປັນຕົວແທນພີ່ນ້ອງມົ້ງເດີ. ນາມສະກຸນຫວ່າງນີ້ເປັນຕົວແທນພີ່ນ້ອງມົ້ງ ຕໍ່ສູ້ຮ່ວມມືກັບຄົນລາວ ປົດປ່ອຍປະເທດຊາດ ສະໜັບສະໜູນລາຊະວົງລາຊາຫົ່ມຂາວ. ເຮັດໂລດຫຼານ, ເຮັດໜ້າທີ່ນີ້ ສື່ສານໃຫ້ຄົນມົ້ງແທນລຸງ. ລຸງເວົ້າພາສາມົ້ງບໍ່ເປັນ, ເພາະມັນມີມົ້ງບາງຄົນກໍໄປບິດເບືອນຫັ້ນນະ. ແທນລຸງເດີ, ໄປກະຈາຍຂ່າວແທນລຸງທຸກມື້ ທຸກມື້. ເອົາກະຈາຍຂ່າວຂອງລຸງນີ້ໄປສູ່ເຂົາ, ເວົ້າແປພາສາໃຫ້ເຂົາຟັງ. ດຽວນີ້ຂ້າພະເຈົ້າເຫັນຄົນມົ້ງຈຳນວນໜຶ່ງກໍແປຖືກ, ຈຳນວນໜຶ່ງກໍແປບໍ່ຖືກ. ແນ່ນອນແຫຼະ, ພັນກວ່າລ້ານເດ້. ດັ່ງນັ້ນມົ້ງຕ້ອງປ່ຽນແປງ, ອັນນ່າ ຂະເໝນຕ້ອງປ່ຽນແປງ, ແລ້ວຕ້ອງເປີດເປັນປະຊາທິປະໄຕ, ມີການເລືອກຕັ້ງ. ນີ້ຝຣັ່ງມາບອກມາເຕືອນແລ້ວ. ຮຸນເຊນດີ້ນບາບໆໆໆ ດີ້ນແລ້ວຮຸນເຊນນະ. ເປັນຫຍັງຮຸນເຊນຈັ່ງເປັນແບບນີ້, ຈັ່ງສ້າງເລື່ອງສ້າງລາວ, ຢາກສ້າງສົງຄາມຫັ້ນນະ. ໄດ້ລຸງ, ຂອບໃຈເດີ ກູຫວ່າງເດີ, ເຈົ້າເປັນຕົວແທນ. ລຸງແຕ່ງຕັ້ງໃຫ້ເຈົ້າເປັນຕົວແທນປາກເວົ້າ ສົ່ງຂ່າວເຖິງພີ່ນ້ອງມົ້ງທຸກທີ່ທຸກທາງ ເພື່ອສະໜັບສະໜູນລາຊະວົງລາຊາຫົ່ມຂາວນະ. ຕິດຕໍ່ລຸງໄດ້ ເຄື່ອນໄຫວໃຫ້ຄົນມົ້ງເຂົ້າໃຈ ແປໃຫ້ເຂົ້າໃຈ ເວົ້າໃຫ້ເຂົ້າໃຈ. ລາວຕ້ອງເປັນລາວ ປະເທດລາວມີຫຼາຍເຜົ່າພັນ ທຸກຄົນເປັນລາວເບິດ ແຕ່ເປັນເຜົ່າຕ່າງ ອາດຈະເຜົ່າມົ້ງ ເຜົ່າຂະມຸ ເຜົ່າຜູ້ໄທ ເຜົ່ານັ້ນເຜົ່ານີ້. ເຊປວກ ສາມັກກະລຸງ ແອປາກຕີໂອກຳບົດ ກໍໄປທວງໜີ້. ເຈົ້າຊິປ່ຽນຫຼືບໍ່ປ່ຽນ? ຄັນເຈົ້າບໍ່ປ່ຽນ ມາກົງກໍຟຣັບ ກະແຕ້ຫູຫັ້ນແຫຼະ. ດັ່ງນັ້ນແຫຼະ ມັນບໍ່ດົນດອກ ບໍ່ດົນດອກ ລຸງວ່າມັນບໍ່ດົນ ມັນບໍ່ດົນ. ຂອບໃຈຄົນຮັກບ້ານເກີດເນາະ ບໍ່ດົນເດີ. ມື້ນີ້ອະທິບາຍເລື່ອງລາຊະວົງກໍເຂົ້າໃຈຫຼາຍເຕີບເລີຍເນາະ. ຜູ້ຂີ້ສໍທີ່ຫຍັງທີ່ລູກຮ້າຍ ລຸງຮ້າຍໄປກໍຢ່າຄຽດເດີ ຕາຕາລາເດີ. ລຸງຮ້າຍຕາມໜ້າທີ່ເດີ ລຸງທຳໜ້າທີ່. ຢ່າຄຽດລຸງເດີ ພວກເຈົ້າເດີ. ຟັງແລ້ວໃຫ້ເຂົ້າໃຈ ໃຫ້ເປີດໃຈຟັງເດີ ຢ່າຄຽດຜູ້ໃດກໍຕາມ. ຖ້າມີພະມະຫາກະສັດກໍດີຄັບ ເພາະຂໍ້ເສຍຂອງປະຊາທິປະໄຕຄືຄວາມຄິດຕ່າງກັນ. ກໍລະນີກະສັດເປັນສ່ວນລວມຈິດໃຈທີ່ເປັນເຄົາລົບລັກ ການຈະລະເມີດ ອັນນະ ພະລາຊະອານາຈັກລາວນີ້ ບໍ່ເຄີຍໄດ້ຂຽນມາດຕານັ້ນມາດຕານີ້ ເພື່ອຈະມາຈັດການປະຊາຊົນດອກ. ລາຊະວົງລາວບໍ່ເຄີຍມີ. ເຈົ້າຊິດ່າເພິ່ນ ເຈົ້າຊິເວົ້າເພິ່ນ ເຈົ້າຊິຕຳໜິເພິ່ນ ເພິ່ນກໍໃຫ້ອະໄພເຈົ້າຢູ່ ບໍ່ມີຫຍັງເດີ. ໃຫ້ຕ້ອງເຂົ້າໃຈເດີ ລາຊະວົງລາວໃຈກວ້າງເດີ. ຕັ້ງແຕ່ພໍ່ເຖິງລູກ ຕັ້ງແຕ່ລູກເຖິງຫຼານ ຕັ້ງແຕ່ຫຼານເຖິງເຫຼນເດີ ເພິ່ນໃຈກວ້າງເດີ. ດັ່ງນັ້ນບໍ່ຕ້ອງຄິດອື່ນເດີ ບໍ່ຕ້ອງໄປທຽບຄຽງໃສໆເດີ ໃຫ້ຄິດ. ຜົມຖືກສອນມາໃຫ້ກຳລັງຕັ້ງຄຳຖາມ ໄມ່ກ້າແຕ່ຕັ້ງຄຳຖາມ ຖືຢ່າຫວັງໄປປ່ຽນແປງການເມືອງ. ຄັບ ໄມ່ເປັນໄລນະ ແຕ່ຕອບໃຫ້ແລ້ວ ຕອບຂະຢີ້ໃຫ້ແລ້ວເດີ. ແຕ່ບາງຄັ້ງມັນອາດຈະຄິດວ່າແທງໃສ່ສ່ວນຕົວ ບໍ່ແມ່ນ ໝາຍຄວາມວ່າຕອບຄົນທັງລວມ. ຕາຕະລາຖາມກໍຖາມລວມເນີ ເປັນຄຳຖາມລວມ ລູກຫຼານບໍ່ຕ້ອງຄຽດນະ. ຂອບຄຸນມາກຄັບ ລາຕີສະຫວັດ ພົບກັນອີກພຸ່ງນີ້ ບາຍບາຍ Good night ບອນຸຍ ແມັກຊີ.